ເອົາ ສະບາຍດີທຸກຄົນທີ່ກຳລັງຕິດຕາມຮັບຊົມເນາະ, ຍິນດີຕ້ອນຮັບສູ່ຊ່ອງອາຄານ້ອຍ. ວັນນີ້ຢູ່ກັບຂ້ອຍຄຳສີຄື ແລ້ວກໍທັກທາຍສະບາຍດີທຸກຄົນຊາວເມືອງສິງນຳເດີ. ວັນນີ້ເຮົາຢູ່ທີ່ເມືອງສິງເນາະ, ຄືຕະຫຼາດແລງເມືອງສິງ, ຄືເຮົາມາແວ່ຊື້ອາຫານກິນເນາະ. ຕອນນີ້ຝົນຕົກເຂົ້າກັບບັນຍາກາດເລີຍ ເຫັນບໍ່? ອາດຊິແວ່ເບິ່ງຂ້າງທາງກ່ອນ. ຕອນນີ້ເຂົາຂາຍຜັກຂາຍອະໄລ ຄືຂອງປ່າອະໄລພວກນີ້ເນາະ. ຢູ່ທີ່ເມືອງສິງອີກວັນໜຶ່ງ. ນີ້ເຮົາຈະເດີນດູສອງຂ້າງທາງ ເບິ່ງໄດ້ ແອວໄດ້. ອັນນີ້ປູກເອງ ອັນນີ້ປູກຂາຍເອງນະ. ນີ້ຈະມີຈຳພວກຜັກຫອມ ຫຼືວ່າແບບຜັກທົ່ວໄປທີ່ເຂົາຂາຍກັນຢູ່ສອງຂ້າງທາງ. ອັນນີ້ຕອນນີ້ເຮົາມາຊື້ອາຫານສຸກ ແຕ່ວ່າເຮົາແວ່ເບິ່ງຂ້າງທາງ ສອງຂ້າງທາງກ່ອນ. ສຳບາຍດີ. ອັນນີ້ເຫັດໄປ ອັນນັ້ນນະ ເຫັດສາ ເຫັດຫູໜູ. ຮະ? ເຫັດຫຍັງເກາະ? ເຫັດຫູ. ເຫັດຫູ. ໂດຍ ໂອເຄ. ທັງສອງຂ້າງທາງເນາະຕອນນີ້. ຄືທີ່ຈິງເຮົາບໍ່ໄດ້ຕັ້ງໃຈວ່າຊິມາຖ່າຍຄລິບດອກ ແຕ່ວ່າໄດ້ມາແລ້ວເນາະ. ດຽວຣີວິວຕະຫຼາດເມືອງສິງໃຫ້ທຸກຄົນໄດ້ເບິ່ງກັນນະ. ຊາວບ້ານຈະມາຂາຍຂອງກັນຊ່ວງຕອນແລງໆ ແບບນີ້ ປະມານ 4-5 ໂມງແລງແບບນີ້. ນີ້ກະປູ ເອົາແມ່ນ້ອຍ ເອົາປູ ເບິ່ງແດ່ ເອົາເບິ່ງແດ່. ປູນາ ປູຊະນີ້ ປູນາແຫຼະ ປູນານະ ປູນາກໍ ເປັນໄຕເຫຼືອ ເປັນໄຕທ່າ ໄຕຜູ້ນ້ອຍ ມີຜູ້ນ້ອຍໄດ້ພີ່. ອໍ ມີຄົນຜູ້ນ້ອຍໃຫຍ່ມາແຕ່ຜົ້ງສາລີມາຢູ່ພີ້ແມ່ນບໍ່? ມີຫຼາຍບໍ່? ຫຼາຍ ຫຼາຍ. ໂອ້ ຄືຜູ້ນ້ອຍກໍມີ ຜູ້ໃຫຍ່ກໍມີເນາະ. ເປັນອາຂ່າ ເປັນອາຂ່າ. ມາແຕ່ອຸດົມໄຊ ແຕ່ວ່າຕອນນີ້ໃຫຍ່ໄປຢູ່ບໍ່ແກ້ວແລ້ວ. ນັ້ນແຫຼະ. ແຕ່ອີ່ແມ່ກໍເປັນຄົນຜົ້ງສາລີ ຢູ່ບຸນໃຕ້ນີ້. ໃຫຍ່ມາຢູ່ດົນແລ້ວ ມາຢູ່ເມືອງສິງ. ໂອ້ ຫຼາຍເນາະ ຄົນຜູ້ນ້ອຍກໍຫຼາຍເນາະ ເມືອງສິງນະ. ປີ 2003 ມາ. ມາເບິ່ງ ມາແອວເບິ່ງໄດ້. ຄືໃນເມືອງສິງນີ້ຈະມີຄົນຊົນເຜົ່າຜູ້ນ້ອຍເນາະ, ຊົນເຜົ່າຜູ້ນ້ອຍນີ້ຈະຕັ້ງອາໄສຢູ່ທີ່ແຂວງຜົ້ງສາລີ ແຕ່ວ່າເຂົາອົບພະຍົບມາຕັ້ງແຕ່ປີ 2003 ມີຫຼາຍຢູ່. ປະມານນີ້ເນາະ. ຕອນນີ້ເຮົາຊິເດີນເຂົ້າໄປທາງອາຫານສຸກເນາະ, ອາດຈະແວ່ຊື້ອາຫານສຸກ ແລ້ວກໍຊິໄປກິນເປັນອາຫານຕອນຄ່ຳ. ທັກທາຍສະບາຍດີສາວໆເມືອງສິງນຳເດີ. ດົນໆໄດ້ມາເທື່ອໜຶ່ງເນາະ. ຫາໄປເບິ່ງວ່າເຂົາຂາຍແມ່ນຫຍັງກັນ. ຄືຕອນນີ້ຝົນຕົກນະ ບໍ່ຮູ້ວ່າກ້ອງມັນຈະເປັນແນວໃດ. ແວ່ເບິ່ງສອງຂ້າງທາງ. ນີ້ແມ່ນຊານີ້ ລາບຊະ ຊີ້ນຫຍັງ? ຊີ້ນງົວເນາະ. ຂາຍເປັນຈານເນາະ. ຈານໜຶ່ງ 10 ພັນ. ນີ້ຄືລາບເນື້ອງົວ. ເອົາໃຫ້ຈານໜຶ່ງເດີເນາະ. ກໍຈະຊື້ໄປຈານໜຶ່ງ ຈານໜຶ່ງ 10 ພັນ ກໍຕົກຢູ່ປະມານຈັກບາດ ກີ່ບາດວະ? 10 ພັນ 40 ບາດເນາະ. ປະມານ 40 ບາດ. ນີ້ກໍແມ່ນນະ. ອັນນີ້ນອນເພຍ ອັນນີ້ຊີ້ນງົວຄືກັນ. ອໍ ເອົາອັນນີ້ 10 ພັນ. ອັນນີ້ເຮົາຢູ່ອັນຕະຫຼາດບ້ານເຮົານີ້ ມັນຂາຍແຕ່ຕອນແລງແມ່ນບໍ່? ເຈົ້າ. ຕອນເຊົ້າເຂົາຂາຍໃສ? ຕອນເຊົ້າເຂົາຂາຍທາງຄິວລົດ. ຄິວລົດ. ນີ້ອັນໂຕດຳໆນີ້ໃສ່ ໃສ່ມະເຂືອ ໃສ່ ມະເຂືອ ມະເຂືອເນາະ. ເຈົ້າ. ອັນນີ້ເປັນຄົນໃຕ້ສາ ໃຕ້ເຫຼືອ ໃຕ້ແມ່ນ ຄົນໃຕ້ລື ໃຕ້ລືເນາະ ເມືອງສິງໄດ້ໃຕ້ລືເນາະ. ໃຊ່ ດຽວນະ ທີ່ເຮົາຈະເດີນໄປເລື້ອຍໆເນາະ ເພາະຄືຊ່ວງນີ້ຈະບໍ່ເຫັນຂາຍຫຼາຍປານໃດ ຫຼືວ່າເພິ່ນມາຊ້າໂພດບໍ? ນີ້ແມ່ນຊະ ອັນນີ້ ອັນນີ້ລາບໝູ ລາບໝູ ເຈົ້າ ອັນນີ້ນີ້ລາບອັນເປັດເຕັດ ອັນນີ້ລາບໝູ ອັນນີ້ລາບໝູເນາະ ເຈົ້າ ລາບໝູ ອັນນີ້ລາບໝູຫຼື ອັນນີ້ນະໃສ່ສົ້ມ ລາບໝູຫຼື ເຈົ້າ ໃສ່ສົ້ມ ແລ້ວກໍອັນນີ້ລາບເປັດ ລາບເປັດ ອັນນີ້ລາບ ອັນນີ້ລາບງົວ ລາບຊີ້ນງົວ ອັນນີ້ເຂົາເອີ້ນສານະ ອັນນີ້ເຂົາສາໂລເປັດ ສາໂລເປັດ ເຈົ້າ ເປັນພາສາໃຕ້ຫັ້ນ ເອີ ພາສາໃຕ້ເຮົານີ້ ສາໂລເປັດ ເອົາຈານໜຶ່ງ ເອົາຈານໜຶ່ງອະ ນັ້ນແຫຼະ ນີ້ຄືສ່ວນຫຼາຍໃນເມືອງສິງນີ້ຈະມີແຕ່ຄົນລືເຮົາເນາະ ເອີ ໄປຊິມເບິ່ງລະ ໂອເຄ ດຽວໄປລອງຊິມ ເຂົ້າບໍ່ຄະ ເຂົ້າເອົາ ລືມສັ່ງ ເອົາ 10,000 ເຫລອ ເຈົ້າ ຫຼືວ່າເອົາ 15,000 ເທື່ອກໍໄດ້ ດຽວຢ້ານຕອນເດິກອີກຢາກ. ອັນນີ້ເປັດ ອັນນີ້ ອັນນີ້ແກງຫົວປີ ແກງຫົວປີອະ ເຈົ້າ ໃສ່ຊີ້ນໝູ ແກງຫົວປີໃສ່ຊີ້ນໝູ ແກງໃສ່ດືຫອມຈ້ະ ນີ້ ເອີ ດຽວແຫຼະ ມັນຈັ່ງກິນນະ ອີກິນແຕ່ຕົວນັ້ນ ໄປກິນຢູ່ຮ້ານນັ້ນ ມາແອວໄດ໋. ອັນນີ້ ອັນນີ້ ເອົາແນ່ ເປັນອາຫານສຸກຫຼາຍໆປະເພດໃສ່ກັນ. ອັນນີ້ຄືລາບເນື້ອໝູ ແລ້ວກໍລາບເປັດ ລາບໝູ ລາບດືເຮົາ ລາບເນື້ອວັວ ອັນນີ້ກໍຄືກັນ ລາບງົວໃສ່ແພະ ເອົານີ້ກະເຢັນ ລາບເນື້ອ ຄືລາບເນື້ອວັວໃສ່ເພຍ ໃສ່ໝາກເກືອແຫຼະ ລາບໂຫ ຊີ້ນໂຫ ຈີນໂຫເນາະ ລາບຊີ້ນໂຫ. ຂອມເຜັດດິບສອງສາມໜ່ວຍເນີ. ເປັນອາຫານບ້ານໆທີ່ເຂົາເຮັດກັນ ຊົນເຜົ່າໄຕລືເຮົາເນາະ. ສາມແກ່ນພໍ ສາມສີ່ໜ່ວຍກໍພໍ. ຕອນໄຫນ? 25,000 25,000 ຂໍ 15,000 ລາວ ໂອເຄ ຜັກລືມຊື້ ມີແຕ່ຜັກເລີນີ້. 25,000 ກີບ ເກືອບ 100 ບາດ ຍັງໄມ່ເຖິງ 100 ບາດ ປະມານ 80 90 ບາດ. ໃສ່ນຳກັນເດີ ໃສ່ ເອີ ໃສ່ເທົ່າກັນເຫລອ? ເອີ ເປັນ ຂອບໃຈຫຼາຍ ໆ ຂອບໃຈຄືກັນ. ເຮົາຈະເດີນໄປເລື້ອຍໆເນາະ ເຫັນປີ້ງຍ່າງໄກ່ ແຕ່ບໍ່ຮູ້ວ່າເຂົາຂາຍລາຄາເທົ່າໃດ ມາຖາມເຂົາກ່ອນ. ອັນນີ້ປີ້ງເປັດອະ ປີ້ງເປັດ ປີ້ງເທົ່າໃດນີ້? ປີ້ງເປັດນີ້ 45 45 ໂຕອັນນີ້ ອຸ່ນບໍ່? ໂອ້ ຍັງໄງ ປີ້ງມັນຍັງຮ້ອນຢູ່ ຈຳເບິ່ງລະ. ອໍ ຫາ ອັນນັ້ນນະ ເອົາໂຕໜຶ່ງອະ. ເອີ ແປັບໜຶ່ງເບິ່ງກັນ. ດຽວໂຕນີ້ເຮົາຈະຊື້ເນື້ອເປັດ. ເອົາໂຕເຫຍມາ ເອົາໂຕ ມີອັນຈຽວໃຫ້ກິນ ມີຈຽວໃຫ້ບໍ່? ຈຽວກໍມີ ຈຽວດີ ຈຽວ ไม่ใช่ไก่นะครับ อันนี้เป็นเป็ด เป็ด 45,000. 100 ກວ່າບາດ 150. ປີ້ງເປັດເມືອງສິງ ເຂົ້າກັບບັນຍາກາດ. ເອົາໂຕໜຶ່ງເດີ ອັນນີ້ອຸ່ນແລ້ວເນາະ. ນີ້ ໂຕນີ້ກໍຍັງອຸ່ນຢູ່ນີ້. ເອົາໂຕນີ້ກໍໄດ້ນີ້. ເອົາໂຕນີ້. 45 ພັນ. ຕັດລະ ຕັດລະ ຕັດລະ. ອັນນີ້ແມ່ນໃສນີ້? ອັນນີ້ໜ້າໝູ. ໜ້າໝູ. ຕອນເຊົ້າມາຂາຍຫຍັງພີ່? ມາຂາຍຕອນແລງໄດ້? ຕອນແລງ ຕອນແລງ 5 ໂມງ 5 ໂມງ 3 ໂມງ 4 ໂມງ. 3 ໂມງ 4 ໂມງເນາະ. ຕອນເຊົ້າລະຂາຍໄກ່ນີ້ນະ? ຕອນເຊົ້າຂາຍຢູ່ຕະຫຼາດເຊົ້າ ແມ່ໄປ ນີ້ຕົວຂາຍທາງນີ້ເລີຍ. ຕອນເຊົ້າໄປເອົາມາແຕ່ງ ແຕ່ງແລ້ວຈັ່ງມາ. ອັນນີ້ເຮົາລ້ຽງເອົາ ຫຼືວ່າໄປຊື້ມາຂາຍ? ຊື້ມາ ຂາຍທຸກວັນ. ມັນຕັນເນາະ. ຊື້ມາ ເຂົາເຈົ້າມາຫາ ມາແຕ່ງເນາະ. ນີ້ແມ່ນສານີ້ ນັ້ນຫອຍ. ຫອຍອະ? ຫອຍຂົວ. ເຂົ້າເອົາບໍ່ເຂົ້າ? ເຂົ້າມີແລ້ວນີ້. ນີ້ຄືຫອຍນະ. ຫອຍ. ຫອຍນີ້ ຄືເຂົາໄປແກະອອກແລ້ວກໍໄປຈືນອີກທີໜຶ່ງ. ເອົາຫາ ຈານ 10 ພັນ. ມັນຊ້ຳເອົາແຫຼະ ຢ້ານກິນໝົດຄົນດຽວ. ອັນເຮືອນຕົວເມືອງເກົ່ານີ້ຢູ່ທີ່ໃດ? ຂ້ອຍບໍ່ຮູ້ແຫຼະ. ອ້າວ ແມ່ນ ອີແມ່ແມ່ນຄົນທີ່ນີ້? ຄົນທີ່ນີ້ ແຕ່ວ່າແມ່ຮຽນມາໄດ້ 10 ປີ. ໄປຖາມເຂົາປະມານນີ້. ຖອນມາ 55 ໃຈ. ໄດ້ມາແລ້ວທຸກຄົນ ນີ້ຄືອາຫານໃນຄ່ຳຄືນນີ້ເນາະ ກິນຄົນດຽວ. ດຽວຖ້າມີນ້ອງໆເຂົາມາທ່ຽວຫາ ກໍຈະກິນນຳເຂົາອີກທີໜຶ່ງ. ຕອນນີ້ເຮົາຈະກັບໄປທີ່ພັກເນາະ ຄືມື້ນີ້ນອນທັງວັນ ຝົນຕົກນະ. ນີ້ ໂອເຄ ເຮົາຈະກັບກັນເນາະ. ຝົນຕົກ ຝົນຕົກທຸກຄົນນະ ຝົນຕົກ. ຄືເມືອງສິງນີ້ເປັນອີກເມືອງໜຶ່ງເນາະ ທີ່ເປັນທີ່ລາບນະ ມີແບບພູເຂົາອ້ອມລ້ອມເມືອງເລີຍ ເປັນເມືອງທີ່ຈະເລີນພໍສົມຄວນເນາະ ເພາະວ່າມັນຕິດກັບຊາຍແດນຈີນ ແລ້ວກໍມີຄົນຈີນເຂົາເຂົ້າມາລົງທຶນຫຼາຍເນາະທຸກຄົນ. ເປັນອີກເມືອງໜຶ່ງທີ່ໜ້າມາທ່ອງທ່ຽວ. ມີອັນ ໂອ້ ນີ້ຄືເຮືອນເຈົ້າເມືອງເກົ່າເນາະ ຫຼືວ່າຈະເປັນພິພິທະພັນ ມັນຈະເປັນພິພິທະພັນນະ ເປັນບ້ານຂອງນາຍອຳເພີເກົ່າ ຫຼືວ່າເປັນເຈົ້າຟ້າຂອງໃນເມື່ອກ່ອນເນາະ. ຕອນນີ້ກໍເຂົາຍັງຮັກສາຄົງສົບແບບຮູບຊົງເດີມຂອງບ້ານ ແບບບ້ານລືແທ້ໆເລີຍ. ດຽວເຮົາຈະຫາໂອກາດ ຫຼືວ່າຈະຫາເວລາມາຣີວິວອີກທີໜຶ່ງເນາະ. ຕອນນີ້ບໍ່ຮູ້ວ່າເຂົ້າໄປໄດ້ບໍ່ ດຽວໄວ້ມື້ອື່ນເນາະ ໄວ້ພรุ่ງນີ້ເຮົາຈະມາຣີວິວໝູ່ບ້ານນີ້ເນາະ. ຄືເປັນໝູ່ບ້ານຂອງນາຍອຳເພີ ຫຼືວ່າເຈົ້າເມືອງນະ ໃນເມື່ອກ່ອນໃນອະດີດເນາະ ປະມານ 70-80 ປີທີ່ແລ້ວ ກໍຍັງຮັກສາແບບຮູບຊົງເດີມໄວ້ ຍັງບໍ່ທັບ ບໍ່ມ້າງເນາະ ບໍ່ທຳລາຍມັນ. ເຂົາບອກວ່າຈະມີແບບຂອງໃຊ້ ຫຼືວ່າແບບຂອງອັນນັ້ນເນາະ ເປັນເຄື່ອງຂອງໃຊ້ເກົ່າໆຂອງຊົນເຜົ່າໄຕລືນະ ຢູ່ໃນນີ້. ດຽວເອົາໄວ້ມື້ອື່ນເນາະ ເຮົາມາຣີວິວອີກທີໜຶ່ງ. ດຽວເຈີກັນ. ໂອເຄທຸກຄົນ ຕອນນີ້ເຮົາຈະກັບໄປທີ່ພັກເນາະ. ເປັນຄລິບບ້ານໆ ຣີວິວຕະຫຼາດຕອນແລງຂອງຊາວເມືອງສິງ ຫຼືວ່າຂອງເມືອງສິງ ໃຫ້ທຸກຄົນໄດ້ເບິ່ງກັນເນາະ. ຄັນຜູ້ໃດມັກແລ້ວກໍຢ່າລືມກົດໄລກົດຕິດຕາມຊ່ອງອາຄານ້ອຍ ເພື່ອບໍ່ໄດ້ພາດວິດີໂອໃໝ່ໆຈາກຊ່ອງອາຄານ້ອຍເນາະ. ແລ້ວໄວ້ເຈີກັນໃໝ່ໃນຄລິບໜ້າ. ສຳລັບຄລິບນີ້ໄປກ່ອນ. ສຳບາຍດີ.